መርሐባ ብኩም ሓይሳም ወሓይሳት መተቅብላት ቴሌቪዝዮን ኤርትርያ ወፍንቱይ በርናምጅ ቴራብ፣ በርናምጅኩም በርናምጅ ቴራብ ዮም ሐዲስ ጋሻ ነጻብጣ ማጽኩም ሀላ። ናይ ዮም ምዕል ጋሻና ዎሮ ምና ዲብ ርያደት ተሕኪም ወፍንቱይ ዲብ ተድሪብ ናይ ካራቴ ብዙሕ ወክድ ለሸገው ወለከድመው ሸባብ ቱ። ናይ ዮም ምዕል ጋሻይና ኖሱ ነፍሱ ምስላ ለተአምራና ቱ። መርሐባ ብካ ሻብ ስሌማን። ሰልፍ እግል ምተቅብላትና እግል ነአንብት ገአና ምን ገብእ፣ ምን ቱ ስሌማን ወዲብ እሊ ወራት እሊ ፍንቱይ ዲብ ተድሪብ ናይ ካራቴ አው ሄኒ ፈሀም ናይ ካራቴ እብ ከፎ አቴካ ዲቡ እግል ተአስእለና። አህለን ወሰህለን መሐመድ ጅምዕ። አወል እግልከ እንዴ ሐመድኩ እሕለፍ ይሐዜኒ። ፍንቱይ ወዓመተን በርናምጅ ትግሬ ቴሌቪዝዮን ኤርትርያ ወምን እትሌኮ፣ አነ ስሌማን ሳልሕ ዐሊ እትበሀል፣ ምን ሱካን መዲነት ከረን፣ መዋሊድ መዲነት ከረን፣ አቅሊም ዐንሰበ፣ ቅጣዕ ልእዳሪ ረቀም 1። አዜ ዲብ እሊ እምብል እንዴ ህሌና፣ ሰለስ ዐባይ ምህነት ምን 25 ሰነት ገጽ ለዐል ለጸንሐኮ ዲቡ፣ እሊ እብ ገበይ ናይ እትሓድ ሸባብ ለጸበጥኩሁ። ወአስክ አዜ ለአስተምር እቡ ህሌኮ ምህነት ከዐቢ ሸረፍ ልሰምዐኒ። ፈኢንተርናሽናል ዳን እንዴ በጽሐኮ፣ ዲብ ጀወ ዐድ ወዲብ በረ አተልሄኮ። ጣልብ እንዴ ህሌኮ ክምሰል ህዋየት ናይ ከራቴ አወል ዛቱ ምና ህዋየት ናይ ለዐለ ለዐበት ታይኩንዶ አወል ከራቴ። ፈጣልብ እንዴ ህሌኮ መጽአኮ ከንየቼ እንዴ አትመምኮ ከሙደርብ ብጽሐቼ አልሐምዱሊላህ። ዐቢ ሸረፍ ልሰምዐኒ ወምኑመ ከእሊ ከማን ምስሉ ሳልሳይ ምህነት ዐለ እግልዬ ንጃረት ነጃር። አስክ አዜ ያኒ አክል ልትቀደር ወርሸት ፋትሕ ህሌኮ። ወእሊ ሰልሲቱ እብ ተረት ተረት እት ለፈናተ ሰዓታት ኩሉ እግል አትጋይሱ ያኒ መሻክል ኢሳድፈኒኒ ወአስክ አዜ እቡ አስተምር ህሌኮ። እሊ ሰለስ ምህነት ብካ ወሰልሲቱ እብ እትሓድ ናይ ሸባብ አው እብ አፍርዓት ለደረስካሁ ቱ ወላ ብዕድ ምህነት እብ ኖስካ እብ ገበይ ብዕደት ለተዐለምካሁ ቱ? አወል ነጃረት ዲብ ምስል ኦሮት ነፈር አትዐልኩ ንየት ዐለ እግልዬ። ላኪን ተአምሩ ዲብ በረ ጌስከ ምን ገብእ ዶር ማርቴሎ ለክፍ ዲብከ፣ ዶር ተዓየረከ፣ እሊ እግል ተሐመሉ ኢቀደርኮኒ። ፈገርኮ። ላኪን እብ ገበይ ናይ እትሓድ ሸባብ እለ ነጃረት አቴኮ ወፍዕለን ዐቢ ሸረፍ ረከብኮ ወእሕትራም ረከብኮ። ዲቡ መዐልሚን ዐለው ልእዘክሮም፣ የሕያ፣ እድሪስ፣ ብርሃኔ፣ ሐሰን። አልሙሂም እንዴ ልትዓወኖ ምስልና ዲባ ተድሪብ ለሀለ ነጃረት 6 ሸህር በጽሐኮ። ምኖመ ካፊ ኢኮኒ እንዴ ቤልኮ ልሳዕ ንየት ዐለ እግልዬ አነ እግል እንዴ መለኮ እግል እፍገር ለነጃረት። ያ ሰላም። 4 ሸህር ወሰከውኒ። ያኒ 10 ሽሁር እባሁም ቶማ 2 ሸህር ወስክ ሰነ ካምለ ከምሰል አስተመርኮ አዛነ ተማም ኢዴ መለኮ። ወምኑ በረ ፈገርኮ ምኖም ያኒ ዲብ ዐለ ያኒ ዝያደ ዲብ አካን ለዐለ ካሊእ እግል ወስክ። ያኒ ተስሚማት እለ ዲበ ለአካን ለዐለ ካፊ ኢኮኒ፣ ፈምን አካን ዲብ አካን ዶል ገይስ ለትፈናተ ክመ ንህበት በለቱ። ለትፈናተ ምና ትፈናተ አሽካል ቀጠፍ እንዴ ትነሲ ፊ ነሃየ ትንትጅ መዓር ተመጽእ። አዜመ እሊ አነ ለትፈናተ አካናት እንዴ ጌስኮ ዲብ ለትፈናተ አካናት ናይ ንጃረት ነፍዔኒ፣ ዲብ ሐቲ አካን ብጥረት ያኒ እለ አለቡኒ። ፈእሊ መጃል ነፍዔኒ አነ ፊ ነሃየ። ፈከምሰሌሁ ክነ እንደ አዋስል አኺረን ዲብ ወርሸት ናየ እግል እፍታሕ አስተብዴኮ፣ ማሺናት ናይ ክራይ እንደ ወዴኮ እለ መርሐለት እለ ባጽሕ ህሌኮ። ያ ሰላም። ዲባ ምህነት ናይ ከራቴ እግል ነአቅብል፣ እንተ ምደርብ ናይ ከራቴ እንተ፣ ከራቴ ሚ ጅንስ ርያደት ቱ፣ አው ሄኒ እት ሹ ሸክል ናይ ርያደት ከራቴ ታንኳንዱ ምን ብሎ፣ መብዝሕ ዶል ዲብ እለ ዐድና ብዙሕ እሙር ኢኮኒኒ። ሚ ጅንስ ርያደት ቱ፣ ታሪኩ ዲብ ከረን ህዬ እብ ከፎ ለአነብት፣ ከም ሻብ ዎሮ ምነ ሰልፍ ለአንበተው አው ለሸቀው ዲብ ወአዴመ ሙደርብ ናይለ ህሌከ እንተ። ከራቴ እንብል እንዴ ህሌና ፈን ያባኒ ቱ። ታይኮንዶ እንብል እንዴ ህሌና በርዱ ፈን ኮሪ ቱ። አይዋ። ካንፎ ፈን ሲኒ ቱ፣ ቻይና በለቱ። አዜ ራብዓይ ህለ ምስሉ አሜሪካን ከራቴ ልበህል ህላ፣ እሊ ምኑ ሰልሲቱ ሰሌክት እንደ ወደው ናይ ኖሶም አክተረዐው። ናይ ኖሶም እንዴ ገብእ ምን እለን ሰልሲተ እንደ አምጽአው አሜሪካን ከራቴ አዜ ዐስሪ። ፈንሕና አዜ ለንማርሰ ህሌና ለዐበት ታይኮንዶ ፈን ኮሪ። እላ ለዐበት እላ ያኒ አክተር ምን 2000 ሰነት ብደ ዑምረ መረ ሊቱ። ፈላኪን እትለ ዐስር ለአዜ ህሌናሁ ወቅት ልሓሊ እንደ ተጠወረት መርሐለት ባጽሐት ህሌት። ፈዲብ ናይ ከረን ዶል ንርኤ ላኪን ንሕና ህታት እግለ እማርስ ለለ ፈን ኩሪ እግሉ ብለከ እሊ። ዘሊ እብ ደረጀት ዓለም ትግሉ ብለከ አልኮ። ف95، ዓም 1995 ዲብ ከረን ሸባባት ዐለው ወላድ ገዘ ባንዳ፣ ሙኒር ረመዳን፣ ቃስም እብራሂም፣ ቲንሲአው ኖር፣ ሮቤል። አልሙሂም ሸባብ ዐለው ወድፍዐ ልኡለ። ምን ሱዳን ማጽእ ዐለ ሙደርብ ናስር አሕመድ ደርማስ ልቡሉ። ፈአፎ ኢተአስተብደ ግነ ገለ እንደ ቤለው ትሕለት ገለ አስተባደው። አኺረን ፈርዕ እትሓድ ሸባብ ዲቡ ቶም ምን አቅደም ወምና ንሻጥ ናይለ ለዐለው ከዲቡ ክምሰል መጽኡ ወደው ወእላ ሙባረት እላ ክምሰል ዲብ እትሓድ ሸባብ ክምሰል ተአስተብደ ገብአት። ፈአነ ሰምዐኮ መረ ህዋየት ዐለ እግልዬ ምን ንእሸሌ ከራቴ ዑሙር 10 ዑሙር 9 እንደ ህሌኮ። ፈእግል እሰጀል ክምሰል መጽአኮ ንኡሽ ህሌከ ቤለውኒ ከበልሰውኒ ምኑ። ኸላስ ሰኒ ቤልኮ አቅበልኮ። ላኪን የውምየን ተድሪብ ናዮም ተምሪን ናዮም ሐድር ዶል እብ ሽባክ መጽእ ዶል እብ እሊ ምን ለከልሶ ህለው። እተ ድፍዓት ለካልኢት እግል እሰጀል እንደ ታብዕ ተክሪጅ በጽሐው፣ ተክሪጅ ክም በጽሐው ምን መ ሰጀለው ተስጂል አስተብደው ሙባሽር አልአወል ሰጀልኩ ተ እሊ። ዲብ ካልኣይ ደውረት። እተ ካልኣይ ድፍዓት። ወምኑ አስተመርኮ ወእንደ እምብል ሕዛም አዝረግ እም በጽሐኮ፣ ሕዛም አስፈር ክም በጽሐኮ ህቶም ለድፍዓት ልኡለት ሕዛም አዝረግ በጽሐው። ህቶም ልቀደመው አነ ተግራሆም፣ ህቶም ልቀደመው አነ ተግራሆም። ክነ እንደ እብል ፊ ነሃየት ሕዛም አስወድ ተሓበርና ምስሎም። ሀዘ ህቶም እንደ ልሰፈው መጸው፣ ሰለስ ነፈር አርበዕ ነፈር ተርፈው ምነ ድፍዓት አወላይት። አዜ ምስልያ ለዐለው አነ ገሪብ ነፈሬን ተርፈው፣ ሳልሰይ ድፍዓት ዐለት ግራነ በርዱ። ምኖም ዝያደ ነሺጢን ለዐለው ስምረት አብርሃም፣ ጠዓሚ ብርሃነ ልቡሎም፣ እሎም ዝያደ አኺረን ለመሲረት ናየ ምስሎም ተ ዝያደ ለአስተመረት። ፈሰልሲት ናይለን ሰለስ ድፍዓት ምስል እንደ ተሓበርነ ዲብ ሕዛም አስወድ አምተሐና ወአልሐምዱሊላህ ትወፈቅነ ዲቡ። ወእሊ ተ መሲረት ናይለ እሊ። አክል ዮም ደረብከ እንተ ዲብ ተድሪብ ናይለ ከራተ ምን ተአቴ ከም ደውረት ያኒ አስክ አዜ እግለን አፍሬከ እግል ኒበል እንቀድር ካፕቴን ስሌማን? ምን ተድሪብ አስተብዴኮ 4 ሰነት ነስአ ምዬ አስክ ለሕዛም አስወድ በጽሕ፣ ሕዛም ጸሊም ማለት። ምኑ ላኪን እግል እደርብ አስተብዴኮ። ምስለ ሙደርብ ናይ እሉ ቤልኮ ከልአወል ናስር አሕመድ ደርማስ ለቤለው፣ ምስሉ ኦሮ ሱዳኒ መጽአ ነበርና ዐለ። ፈጅአ እቡ እንደ ለሐልፍ ለአስዋት ናይነ ክምሰል ሰምዐ፣ አዜ ለሀይ ሙትፈውቅ ቱ። ሰለስ ዳን አስወድ ብዲቡ። አዜ ዝያደ ህቱ ቱ ዲበ ሕዛም አስወድ ለአብጽሔነ ወዳን እግል ለወስከነ ለቀድረ። ፈእሊ እብራሂም አበክር ልበሀል ብዙሕ ጸንሐ ምስልነ። አዜ ናስር ምስለ ናይ ድራሰት ዐለ እግሉ ሻጥር ዲብ መድረሰት ዐለ። እግል ለማስሉ ኢቀድራን ባጥራ ምኑ። ከእብራሂም አስተመረ ምስልነ። ከእብራሂም አዜ ምስሉ አና ወስምረት ወጠዓሚ ወሙኒር ቀድሚነ ዐለ ድፍዐ ልኡለ እንደ ደሩበ ዐለው። ምስሉ ያኒ ሰነቴን ተላተ ሰነ ዋሰልና። ወሐቆ አቡ ሄኒ አርድ ሐድገዩ ሱዳን አቅበለ ወንሕና ጸበጥናህ ለአካን። ወአስክ አዜ ተቅሪበን 37 ድፍዓት ባጽሐት እለ ያነ ኢለ ከራቴ ታይኮንዶ። እስከ 37 ደውረት እፍጉራም ህሌኩም። ታይኮንዶ አው ከራቴ እምብል ዲ ህሌና፣ ዲብ ሸባባት ሚ ምትከለቅ አው ሚ ፍክር እግል ትክለቅ እግሎም ሰድዮም? መሰለን ከራቴ ክል ዶል ቴኒ ናይ በአስ፣ ናይ ብዕድ፣ ናይ መሻክል፣ ናይ ዛበጦት፣ ናይ እሊ ለትነስአ አዳም ህላ። ዲብ ሸባባት ሚ ተ ለትከለቅ አው ሚ ትምዝ እግሎም? ዲብ ተፍኪሮም ምን ገብእ፣ ዲብ እጅትማዕየቶም ምን ገብእ፣ ዲብ ምስል አዳም ለቦም ተ ዐላቀት ዲብ ምን ገብእ፣ ዲብ ኖሶም ዲብ ሐያቶም። ታይኮንዶ ከራቴ እንብል እንደ ህሌና ኩሉ ድፋዕ ዐን ነፍስ ቱ። ድፋዕ ዐን ነፍስ እንብል እንደ ህሌና የኒ ምን ነፍስከ እግል ትዳፍዕ በስ። እምበር ዲብ አዳም ኩሉ ማ ሐራከ እግል ተሃጅም እንደ ኢገብእ፣ ምን ነፍስከ አድሐኖት ዲብ ጽልመት ለጸንሔከ አው ነፈር ሐርቅ እንደ አትሀዳእካሁ ክም ከፎ ተአፍህሙ ህቱ በህለቱ። ሰልፍ ዲፌንስ ምና ነፍስከ ከፎ ትዳፍዕ። ለሀደፍ ናዩ ህቱ ቱ። ለታይኮንዶ ልበህል፣ ለከራቴ ኩሉ ጀሚዕ አንዋዕ ቂታል ለልበህላ ኩለን ድፋዕ ዐን ነፍስ ቱ። ፈአልዐቅል ሰሊም ፊ ጅስም ሰሊም ልብል ዐረብ። ለዐቅል ለሰኒ ዲብ ዑፉይ አይወ፣ መሰል ናያ ከምሰል ዑፉይ ሐንገል ዲብ ዑፉይ ገሮብ እግል ለህሌ። አላህ ይኸሊክ። አይወ፣ ከምሰሊሁ እምርተ፣ ፈአቡ እምርተ። አዜ ኒበል አይ ነፈር ዲብ ከረን ኩሉ መረት በ ልትአመሩ ኩሎም ሸባብ ልትለው ለከራቴ በዲር እበ አወል ተስተብዲ እንደ ህሌት። ለአዳም ክም እግል በአስ ልትደረበ ለመስሎም ዐለ። ላኪን አዜ ከራነ መስሎ ለቀደሜነ ዐለው ለግራነ ህለው ከምሰል ረአዎም ለአደቦም እብ ገበዮም ጋይሳም። አስክ እብ ዋልዴን ከብቴ እግል ተምጽእ አስተብዴት። ያ ሰላም። እግልሚ ልትበአስ ዲብ አካን በአስ ይጸንሐካኒ፣ አካን መስተ ይጸንሐካኒ፣ አካን ቁማር ይጸንሐካኒ፣ ዋላ ብቃለት ኦሮት ነፈር ምና ከረተ ሽድ እግሎም አነ በለቱ። ምንዬ እንደ በገስከ። አነ አዳም ሽድ እግል ላኪን አነ ፍሸግል ሐሞ እንደ ይገብእ። ፈምና መናፍዕ ናይ እሊቱ ለከራቴ። ካልእ ሐታ ዲብ መድረሰት ከማን ግለ አፍካር ናይከ፣ ያኒ ኑዕ ምን አንዋዕ ሪያዳ ተ። ክመ ልበልኮከ፣ ያኒ አይ ሪያዲ ተምሪን እንደ ሻቂ ዐለት መወጹ ስካብ መጹ። ክም ተዕበ እግል ስከብቱ፣ ክም ሰክበ በድር እግል ፍዛዕቱ እግል ዛክር ቀድር። ያ ሰላም። ከእሊ ምነ ፈዋኢድ ናያቱ። ፈእሊ እንዴ ገብእ ብዙሕ ከማን ለግለ። አደ ወላ ግዴ ምን ትሰለኒ ሚ ትመሰካ? ለፍክር ለናይ ወላ ግዴ ምን ትሰለኒ፣ ከራቴ ክል ዶልቴ ናይ በአስ ሪያደት። እሊ ፈም እሊ፣ ዲበ ሙጅተማዕ ክምሰልሁ ትልሃላ አስቀደ ወላ ተቅይር መጻ? ገለ ትምቱም ምነ እየዐልከ። ካልአይት ምስላ እንዴ ሐበርኮ ለትመጽእ፣ ናይ ውላድ ሌጣቱ ወላ አዋልድ እሊ ጅንስ ርያደት እሊ ተአደሩሰን ለተዐለማሁ ድሩበን ዲቡ ቀፎ መስል። መለቸ ዲብ እድንያ ደብ ወሮ ምነ ድፋዕ ምን ርሕካ ካፍሖት ዲብ እድንያ አዋልድ አንሳት ምን ርሐን እግል ካፋ ሕነ ምጅተማዕ ክምሰሉ ለብና ይሕናኒ ቃጨፎት ለልትረአ ዲብ ብዝሕ ምጅተማዕ ይሕና፣ ላኪን ዲብ እድንያ ወሮ ምነ እሊ አዋልድ አንሳት እደ ለተዐለማሁ ለሀለ ጅንስ ርያደት ቱ። ዲብኩም ህዬ ዲብ ፍንቱይ ዲብ ከረን እሙር ጅንስ ርያደት ቱ። ዳርሳ ህላይ አዋልድ እሊ ልተዐለማሁ ልደረባ ዲብ። ክማ ለዘከርኩ፣ እተ አወለይ ድፍዓት፣ ካልአይ ድፍዓት፣ ሳልሳይ ድፍዓት ኩሉ ውላድ ተብዐት ተብለ ዐለው። ራብዓይ ድፍዓት እሊ ሙኒር ረመዳን እግሉ ዘከርኮ እግልከ አዋልድ እግል ሰጅል አስተብዳ። ያ ሰላም። አስክ ሕዛም አስፈር አብጻሕየን። ግሩም ዋስለ ዐለያ ዶል ኩረት ለተለያ ዶል ዲበ ከራተ መጽአ። ፈብዙሕ ይአስተመረያኒ። እተ ዶል ለህይ እብ ዋልዴን ከብቴ ዐለ እግሎኒ። እሊ ከራቴ እግል አጀኒት በሱ ልትአመር ዐለ። አስክ እግል አጀኒት ከማን እምብል እንደ ህሌነ በርዱ ለአጀኒት ኖሶም እብ ናዮም ንየት፣ እብ ናዮም ሕዝየት ቱ መጽኦ ለዐለው። ዎሮት ዋልዳይን ጸብጠ ክመ ናይለ መድረሰት ዋልዳይን ጸብጠ ኢለምጸኢ ዲብነ ዐለ አለቡኒ። አው አነ ዋልዳይን ጸብጠ ዲቡ አለቡኒ። እብ ኖሼ ለመጽአኮ አነ። ዲቡ ለምስዬ ዐለው ኩሎም ከምስሉ ተለመጸው። አዘ ሓልየን እትሊ ወቅት አዘ ለህለው እንደርቦም ለህሌነ 90% ክመ እብለከ ህሌኮ፣ ኩሎም ዋልዴኖም እንደ መጸው፣ ዋልዴኖም ለሰጅሎም ግና ህለውቶም። አዋልድ ህለያ ዲቦም፣ አጀኒት ህለያ ዲቦም። ፈምን እሊ ክላል እሊ ድፍዓት ለቀደም እለ ለትኸረጃ ምኑ ለረአው አስሉብ አው ስሉክ ሪያዲ አው ያኒ አደብ ለናዮም ለሰኒ እተ ሙጅተማዕ ለሸረሐ ለትረአ ሰባት ገብአ፣ እበ ሙጅተማዕ ከብቴ ረክበት ወለዋልዴኖም እግል ነስተፊድ ምኖም ቀደርና። አስክ ዋልዴን ናዮም ከምስል ንዛም ማሕበር ዋድያም እግሎም ዐልነ። ዲበ እሊ እተ ወቅት ለሐልፈ አያም፣ ፈምስሎም ክሉ መረት እጅትማዕ እንወዴ ምስሎም እንናቅሽ። ፈእብ እግል ነአስተምር ምስሎም በርዱ አዜመ ንየቼ ቱ። እግል ድወል ላኪን ባጥረት ዐለት። አዜ እሎም ለዋልዴን እግሎም ለከሌኮ አዜመ ከምስልሁ በርናምጅ ብትና ምስሎም እግል ነአስተብዴ። እንተተላልዎ። ንተላልዮ እንሻአላህ። ሐቴ ዲብ እለን እግል ንዘከረነ ብዲብና፣ ሐንተ መራዕየት ናይ ምን ቱ ትደረበ? ምን ቱ ለራዕየኩም? መፎድየት ርያደት ወዓዳት ተ፣ አቅሊም ቱ፣ እትሓዳት ቱ፣ ምን ቱ ዲብ ሐንቴሁ ለትደረበ እንቱም? ክመ አወል ለዘከርኩ፣ ሐንቴ እትሓድ ሸባብ ቱ። ሸባብ ወጠለበት ኤረትርያ። አስክ አዜ ምስሉ እለ። ላኪን አነ በርናምጅ ብዬ፣ ሙምክን እብ ኢጃዘት ናይለ እትሓድ ሸባብ ገብአ ምን ገብእ። አዜ እበ ገበይ እትሓድ ሸባብ ሚ ገብአ ለመስለከ እለ። ድፍዓት እንኸርጅ ወገይስ ሰሮም ጸንሖ ወሰሮም ሐድጉ። አዜ አነ በርናምጅ ለሐስቡ ለሌኮ ሙምክን እብ ገበይ ናይ መፈወድየት ኮሚሽን ስፖርት ምስል እትሓድ ሸባብ ውፋቅ እንደ ገብአ እብ ኢጃዘት ናዮም። አዜ ሐንቲ ጽላል ናይ እትሓድ ሸባብ ትለነ ፍዕለን። እብ ገበይ ናዮም ምስል እንደ እለ ወዴነ ጅግረ እግል ኒዴ አው መናፈሳት። ህቱ ሐከ ወዴካቱ ለከራቴ እግል ልጠወር ለቀድር። አዜ እትለ ህግየ ክመ እብሉ ህሌኮ ዲብ ምዴርያት ሐሊብ መንተል፣ ሐገት፣ ዔለ በርዒድ፣ ዐድ ተክሊዛን፣ ሀበሮ፣ እሊ ኩሉ እስትብድያም ዐልነ በዲር። እግል ለአስተምሮ ኢቀድረውኒ። እግልሚ፣ ሐረስቶት ቶም ለበዝሐው ዲቡ። ዶል ከረም እንስኡሎም ገአነ። ዶል ከረም መጽእ። ድፍዓት ሐቴ ከረጃ ወበዓል ሸባብ ዶል ክምሰል መጽአከ ለመዓልም በይኑ እተ ሜዳን ተርፍ። ላኪን አዜ ኦሮት ዐለ እንሰር አነ ለአብጻሕኩ ሕዛም አስወድ ዲብ ሀበሮ አስክ አዜ ዋስል እለ፣ ሕዛም አዝረግ፣ ሕዛም ብጫ ዲብ ሰማያዊ ሰማያዊ። አብጻሐዮም ክላ። ሸቁል ለአስተምሩ ለላ ወኩሉ መረት እብ ምስል እስትሻረት ናይና መጽአና ዲቡ ገሌ ሓጃት ተድሪብ ጀዲድ ለም ገብእ ነስእ ምኒና ወገይስ ውእቱ መጅና ነሽእቱ ይገስርኒ። አስክ አዘ ለአስተምር ምስሎም ለላ አዘ አነ ሀበሮ በይነ አተ ለአስተምር ሌት። ሀበሮ በይነ እንደ ይገብእ ምስል አተሓድ ሸባብ እንደ አተፈግና እለን በዲር ለዐለያ እግል ንብለሰን አተክሌዛን፣ ሐገት፣ ሐሊብ መንተል፣ ዔለ በሬድ፣ እለን ኩለን ለ10 ዲብ አቅሊም ዐንሰበ ለህላ። 10 ምዴርያት ዲብ አቅሊም ዐንሰበ። አይወ፣ 10 ምዴርያት ዲብ አቅሊም ዐንሰበ ለህላ ኩለን። ክመ በዲር ዐለ ምስል እለ እንደ ወደነ ካት ምግብ ከረን ሙናፈሳት ግኒደ እግሎም ከምሰሉ ሀደፍ ብየ። ካልእ ሙምክን ምን ልትቀደር ክም ረአይ ናይ አዘ ሙተአኽር ለመጽኤኒ እላ ለዐበት እላ ክማ ናይ ኩረት እግር አው ክማ ናይ ሰዓይ አው ናይ ቮሊቦል፣ ባስኬት ኒበል ኩሉ አጅናስ ሪያደት። አው፣ አይ፣ አጅናስ ሪያደት እተ መዳርስ ሽወያ ክም ሕሰት ምን ትትቀደር ዲበ መናህጅ ግልኢት። እተ መናህጅ ምን ተአቴ። ሙምክን እተ መንሀጅ ሙምክን እተ ሰብዕ ሕሰት፣ እተ ስስ ሕሰት ሙምክን ክላፍ አምጸት ምን ገብእ፣ ለአስቡሕ ለደርሶ ምሴ ከምሰል መጽኦ። ለምሴ ለደርሶ አስቡሕ ከምሰል መጽኦ። ክም ፍክር ናየት እሊ ረአይቱ። ኦኬ። ገብእ ምን ገብእ። ፈአዘ ዲብ እሊ መውሁቢን እግል ለህሉ ቀድሮ። ሰሮም ዋልዴኖም ለዓኩሶም ጸንሖ። እትሊ መውሁቢን እግል ንርከብ እንቀድር ከጅግራ ሙምክን እግል ልትጋየስ ከእብ ደረጀት ናይ አቅሊም ያኒ ሽቁል ናጅሕ እግል ንሽቄ እንቀድር፣ እብ ደረጀት ናይ አቅሊም እንደ ይገብእ፣ እብ ደረጀት ደውለት። እብ ደረጀት ናይ ደውለት እንደ ይገብእ፣ ኢንተርናሽናል፣ እብ ደረጀት ናይ ዓለም። ዱንያ። እብ ደረጀት ዱንያ። አዘ እንተ ታብዐነ ጠቢዒ። እንተ الأول ፈግረ፣ الثاني ፈግረ፣ እቲ ናይ አፍሪቅያ፣ እቲ ናይ ዓለም እንርእዩ። ንሕና አዘ ከምሰሌሁ እግል ልብጻሕ። አዘ እሊ ሺእ እሊ አብጽሓሚ ቱ መስለከ እለ ከራቴ ምን በዲር ይዐለትኒ። بعد الحرية ረአተና። አይዋ። ቀደም ሕርየት ይዐለትኒ። ሐቆ ሕርየት ለመጽአተ ለተእኺር ለናይ አስተብድዮት በርዱ ተእሲር መረ አምጽአ ዲባ። ላኪን ንሕና እዚ ለዑምር ናያ እዚ ምን አስተብድየት 27 ሰነት አዝሌት። አዘ አነ ምን አወል ዱፍዓ እንዴ ገብእ ተካሊ ዱፍዓት ምን አስተብድዮ ከአስክ አዘ መስለ ሌጎ። ከእለ ዑምር እሊ 26 ሰነ ኒበል ብዙሕ ቱ። ረዪም ቱ። ረዪም ቱ። ዲቡ ገሎ ግን ይደወ ቀደርና ወወዴነ ፍዕለን። ኢቀሰርናኒ እስከ ጻብጣመ ሌነ እምበል አትካራም ሌት። ላኪን እለ አፍካር እግሉ ሐስቡ ሌጎ ምስለ ጀማዐት ለመሻቂትና ለው ለድፍዓት ለአወለይት ለዐለው ምስሎም እንደ ትጋሜና ምስለ እትሓድ ሸባብ እሊ እግሉ ብለከ ሌጎ ከምስሊሁ አፍካር ህላ ነሐስቡ ሌነ ከምስሉ ወዴነ ምን ገብእ ቱ ለሽቁል ዐውቴ እግል አምጽኢ። ፈኦር ነፈር ኤረትርያ እንደ ወከለ ክማ ናይ ለዐጀላት፣ ናይ ሰዓይ፣ ናይ እገር፣ ኩረት እገር ለአስምዋ ለውለ ደውለት ኦሮት ምነ ናይ ከራቴ ኦሮ እንደ ገብእ ብዙሓም እግል አስምዋ አነ ሙተአክድ አነ። ዲብ ኩሉ ለገብእ ናይ ኦሎምፒክ ትልህያታት ዲቡ መሻርከት ግን ንግበእ። ዲብ ርያደት ኩል ዶለቴንመ ሀለ መሰከ አላት ወላ ትደረብ ዲቡ አው ተድሪብ ለትወዴ ዲቡ መርከዝ ለአትሐዜከ። እሊ ብንየት ተሕትየት እሊ ሄኒ ውጁድ ቱ ወለ ውጁድ ኢኮኒኒ? ዲብ ታይኮንዶ ንሕና ንደረቦ ሌና አስክ አዜ እሊ አላት ሙተጠውር ባጽሓም ኢለናኒ። ክማ ኦልድ ሲስተም ቻይና ለወድወ ዐለው። ናይ በዲር። ዲብ ደብር ተስዕዮም፣ ዲብ መሓዝ ተስዕዮም፣ እግልሚ ለእገር እግል ትርድ፣ ለእገር ዲብ መሓዝ ለስዓ ሐር ተጋድም ከምሰል መጽአ እግል፣ ዲብ ሰዓይ ሸዋ ስርዓት እግል ወስክ። አሃ፣ እተ እግሩ ገለ ሓጀት ክቡድ ተረፍዑ። ክመ ንዛም ሸምሸም ምስል እብ ሸልቱ እንደ ተአሰረ ዲቡ እግሩ ረፍዕ። ሐር እግሉ ከምሰል ወርከል እግሩ ከፍፍ። አሃ፣ እግሉ እንደ አስረ ዲቡ ከምሰል ጃምፕ፣ ከምሰል ስረት። አይወ፣ ስረት እላ እንደ ነፈርከ ትዘበጥ። እግሉ ክም ወርኬካ በርዱ ከፍፍ እግልከ አስክ 2 ምትር ለትነፍር ዲቡ። ሀላ፣ እሊታት ሕነ በናይ በዲር ተለአንዋስሉ ሌና። ፈካሊ ዲብ ፈትሕ በርዱ ማሺናት እለ ህቱመ የኒ፣ ህቱመ ልትረከብ። ንሕነ ላኪን እበ ናይ በዲር እንሳሕቦም እንወዴ፣ እስክ ጅማት መሻክል እግል አምጽእ ቀድር። ጅማት ተንከፈ ምን ገብእ ለጣልብ እግል አስተምር ይቀድርኒ። ዲበ ናይ ፈትሕ ዝያደ ይንጨቅጥ ዲቦምኒ። ኖሱ ለጅነ አስክ ሕዛም አዝረቅ በጽሕ ክም ክፉ ልትከረ ለፈትሕ። ንሕነ ፊናና ንሐዝዩ ለእግሩ ክም ከፎ ረዓል ረፍዕ፣ ክም ከፎ ግሩም ልተሌ። ፈእሊ ሰበት ሀለ ዲቡ አዘ ብዙሕ እተ ፈትሕ ይንጀብሮምኒ። ሓይሳም ወሓይሳት መጣብላትና ጋሻይና ስሌማን ሐሰን ዐሊ ምን መዲነት ከረን ቱ። ካፕተን ስሌማን ምስልና ሀላ፣ ተለፎንና 12 24 54፣ እተ ክም ስሌማን 12 24 74 ቱ። እግል ተተስሎ ዲብና ቀድሮ። ካፕተን ስሌማን፣ ዲብ እለ ጅንስ ርያደት እለ ዲብ ዐና እንታ ዎሮ ምነ ድወሊ አው ናይ እድንያ ሐከም እንተ። ዲብ ተሐኪም ተለፎን ብና መስለኒ። ሀሎ። ሀሎ፣ ሰላማት። ሀሎ። ሀሎ፣ ሀሎ። ሀሎ። ሀሎ፣ ሰማዕካ ኣለኹ። ሀሎ። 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 መርሐባ። ሀሎ፣ ምን እንተ? ሄሎ፣ ኣና ልኡል። ሀሎ። ሄሎ፣ ኣነ ልኡል። ቾንቶ በሃል ልኡል። እትሳል አስክ ምን ስሙ ሰኒ መጻና እትሳል እንሰማይ የለናኒ። ዲብ ተሐኪም። ሄሎ። እብ ከፋ አቴካሁ? መትልሀይ ርያደት ዐልካ፣ ዋላ ተሐኪም እብ ድራሰት አው እብ ዕልም አው እብ ኮርስ ነስአካሁ? ዲብ ተሐኪም ምን ነምጽእ እንተ ዎሮ ምነ እሙራም ሑካም ናይ ርያደት ናይ ኩረት እግር ዲብ አቅሊም ዐንሰበ እንተ። ተሕኪም እብል እንደ ህሌኮ፣ ህቱመ ዐብረ እትሓድ ሸባብ ወጠለበት ኤረትርያ እቡ ለጸበጥክዉ ቱ። 97 ሀይለ አብርሃ ለልትበህል አስክ አዜ ሀለ፣ ተፈ መፈወድየት ናይ ከረን ሀለ፣ ሑካም ለሜዳን ጀዲድ እንደ ልሸቄ ሑካም ግላት ሐዜና እንደ ቤለ፣ ምነ ጠለበት እትሓድ ሸባብ ወጠለበት ኤረትርያ ምኑ ነሺጢን ሀቡኒ ቤለ፣ ወዕላም መጽአ ወሰጀልኩ ዲብ አነ። ላኪን እሰጀል ዲቡ እንደ ህሌኮ አነ ለተሕኪም ብዙሕ ህዋየት ይዐለ እግልዬኒ። ላዕብ ናይ ኩረት ዐልኮ፣ ኩረት ግሩም እተ ዐልኮ፣ ደረጀ ታንየ እተ ዐልኮ፣ ላኪን ይአስተመርኩኒ። ለህዋየት ናይ እተ ከርሀት ሰበት ዐለ አቃረጭኩ ለኩረት እግር። ምስሉ ሰጀልኮ ወእደርስ ለወፍ ዘጌ እብ ትግርኛ ደረስናሁ። ወምኑ 99 መርሑም ዳንኤል፣ ኢንተርናሽናል ዳንኤል ዐለ፣ ምን አስመራ ወንጉሴ ሀላ አስክ አዜ ህቱ ሓልየን ምስል መጽኡና ወለደርሱነ ዲብ ከረን ወባን እፍትታሕ ናይላ ሜዳን ከረን ለጀዲድ ለስታድዮም ለዐበ በለቱ ዲቡ ከምሰል ሐከም ራብዕ አስተብደ ዲቡ ምስላ ሑካም ለዐባይ። ተለፎን ብና ምስልና። ሀሎ። ሀሎ፣ ሀሎ። አህለን ወሰህለን። ምን ግል ይበል? አና ልኡል፣ አና ልኡል። አህለን ልኡል። كيف أمسيت؟ أخبارك? ማሻአላህ። ካፕተን ስሌማን ምስልና ሀላ፣ ዎሮ ምነ ዲብ ብዙሕ ደረጃት ለአብጽሐውኒ እንደ ቤላ ለሐምደኩም ለአምሳቱ፣ እቡ ሹክረን። ራእይካ እግል ታበና። ስሌማን ካብ 99 ኣትሒዙ ኣብ ኩዕሶ እግሪ ዳንነት ምሳና ጀሚሩ። ስሌማን ሕጂ ካብ ታይኮንዶ ካራቲስታ ካብኦም ይመጺና። ስሌማን ሕጂ ካብቲኦም ብጠባይ ምስጉን ቀዳማይ ካብቲኦም ምሳና ዝነበሩ ደያኑ ሓደ ካብኦም እዩ። ጻዕራም እዩ፣ ናይ ትሬኒንግ ሰብ እዩ። ሕጂ ኣብ ትሬኒንግ መንፍዓት ስለ ዝነበሮ ናይቲ ሎው ኦፍ ዘ ጌም ከኣ ኣብ ፕራክቲካል ኩሉ ስለ ዘማልእ ዝነበረ፣ ካብ ካልኣይ ደረጃ ናብ ቀዳማይ፣ ካብኡ ንፌደራል፣ ካብ ፌደራል ኢንተርናሽናል ዳኛ በጺሑ። ምሳይ እውን ጌሹ ነይሩ፣ ናብ በዓል ሱዳን ብሓንሳብ ጌሽና ነይርና። በቲኦም ናይ ኢንስትራክተራት ዋላ እቲኦም ኮሚሽነራት ብጣዕሚ ዝበለጸ ነጥቢ ዝወሃቦ ነይሩ። ኦኬ። ስሌማን ብጣዕሚ ንፉዕ፣ ካብቲኦም ኢንተርናሽናል ዝበጽሑ ናይ ሃገርና ብጣዕሚ ንፉዕ። ሕጂ በስ ኣብዚ መጨረሻ እዚኣ ናይ እግሪ መትሓዝ መጽያቶ፣ ጅማት ፕሮብሌም ናይ ብርኩ መጽያቶ፣ ክጎይ ይከኣለን ኣብዚ መጨረሻ። ኩሉ ሰብ ከኣ ኣብ ስፖርት ብዙሕ ኣብ ብሕልፊ ዳንነት ዝጎይ ነበረ። ኣብ መጨረሻ ናይ ብርኪ ናይ ጅማት ምትሓዝ ስለ ዘምጽእ፣ ስሌማን ቁሩብ ፕሮብሌም ገይራትሉ ምስ መንፍዓቱ ምስ ዓቕሚ ዘሎ ሕጂ እውን ዋላ ሓንቲ ሕመቕ የብሉን ስሌማን። ካብቲኦም ንሃገርና ወፊሩ ንደገ ከይዱ ካብቲኦም ጽቡቕ ዘጻወቱ ኣሲስታንት ሪፈሪ ሓደ ካብቲኦም ብሉጻት ሓደ እዩ ዝብሎ ኣነ መቸም ንስሌ። ካልእ ከኣ ኣብቲ ከተማ ከረን ከኣ ነቲኦም ንኣሽቱ ቆልዑ ናይ ኣብ ካልእ ማማስሺ ኣብ ቤንዚን ምዝሓብ ገለ ክንዲ ምኻድ ናይ ካራቴ ስነ ስርዓት ምምሃር ሕጂ ክንደይ ኣዕሩኽተይ ኣለዉ ኣብዚ ከረን። በጃኻ እባ ናብ ስሌማን ኣመዝግበልና እዚኦም ደቅና ይብሉ። ንምንታይ? ዲሲፕሊን ክምህሮም ማለት እዩ። ያ ሰላም። ሕጂ ስሌማን ሞር ዲሲፕሊን ንፉዕ፣ ብዳንነት ኣብ ሓጺር እዋን ኣብቲ ዳንነት ዝሰርሓሉ ዝለዓለ ስራሕ ዝሰርሐ ናይ ክንደይ ሻዕ ኣብ ከረን ከኣ ምስቲኦም ብሉጻት ደያኑ ዝሽለም ዝነበረ ክብል ደሊ ኣነ ማለት እዩ። ሽኩረን ልኡል፣ ሽኩረን፣ ሽኩረን። ዓፈን፣ ዓፈን። ሰማዕካ ኣላ። ኣያ፣ መርሐባ። ሽኩረን። ኣያ፣ ሐተ ምነ ለሸርሐያ ግና አትናያት ናይለ ሐዲስ ጂል ቱ። ዲብ ኩሉ ጅንስ ርያደት ግልሚ፣ ክል ዶል እቴና ሐዲስ ግም፣ ዲብለ ኢለተሐዜ ወለፍ፣ ዲብለ ኢለተሐዜ እግቡይ፣ ዲብለ ኢለተሐዜ ጠባይ እግል ኢልእቴ ስድየት ዎሮ ምነ እንተ ለሸቅዮ ቱ። ዲበ ናይ ተሕኪም እግል ነአቅብል። ለተሕኪም እብ ከፎ ቱ ወከም ክልኤ ወክድ ክም ሐከም ናይ ምግብ እንዴ ገአካ ካዳምካ ዲብ ከርስ ከረን ምን ገብእ አው ዲብ ከርስ ዐድ ወበረ። አይወ፣ ክማ አሰይድ ልኡል ልብሉ ጸንሐ፣ እዚ ሓልየን ርኢስ ፌደሬሽን ናይ አቅሊም ዐንሰበ ህላ። ፍዕለን ምስሉ ብዙሕ ቱ ለሙሲረት ለጌስኮ። አዜ አነ እንደ ሰዴኒ፣ ከምሰል ረአይ፣ እነ ናቅሽ ዲብ ተምሪን ለለኦፍዘጌን ብዙሕ ቱ ቀድሜነ ተጃርብ ዐለ እግሉ። ህቱ ምን 30 ሰነት ወለዐል ተጃርብ ልቡ፣ ምን ዘመን አምሐረ ለአስተብዱ ለገደመ ህቱ ዲብ ከረን ምነ ሕካም ለገዲሚን ምነ ሙሳሊን ህቱ ቱ። ፈእግል ልሳደ ምስል ቀድረ። ከዘ ክማ እት አወል አስተብዴኩ ለብሉ ጸንሐኩ 99 ደረስነ፣ 97 ለይ ክምሰል ብዳየቱ ለዐለ ኢኮኒ፣ 99 አወል ሙባረ ዛቱ እለ ዛቱ ልትሃገ ጸንሐ ልኡል ሰገድ ገብረሚካኤል ኢንተርናሽናል አዘ ኢንስትራክተር እለ ፊፋ ካፍ። ፈአወል ሙባረት ምስሉ ትለአስተብዴኮ ሐከም ራብዕ ምስሉ ሸቂኮ አነ። ህቱ እተለወቀ ለዐለ አነ ላኪን ዲበ ለደህረት ሳልሳይ ደረጀት እንደ ህሌኮ። ከእንደ ሰዴኒ እተ ሙባረት አክጣእ ብዙሕ ወደ ዐልኮ። ፈእንደ ሰዴኒ ለሙባረት ክምሰል እንከልሰ፣ ሐር ክምሰል ከለሰት ለሙባረት ከማን ክነ ወደ ዐልከ ቀለጥ ዲበ ለመጽእ ልትሐደጉ። አዜ ካለ መረት በርዱ ምስሉ ደገምኮ። ለቀለጥ ለወዲ ዐልኮ ለአክጣአት ሐደግኩሁ ወተማም እግል አስተምር ቀደርኮ። ህቱ በይኑ እንዴ ገብእ አማኑኤል ክፍላይ፣ ሐየሎም ፍቃዱ፣ አማኑኤል እዮብ፣ አልሙሂም ለእዘክሮም ቶም ጀማዐት እሎም፣ ግርማይ መርሑም ግርማይ ገብረስላሴ ናይ ከረን እሎም ኩሎም እና ለዐባይ ለዐለው ዲቡ ለቀደሜነ ለዐለው ናይነ እሊ ለዐለው ቶም እሎም። እክልዩ ሐከምከ ከም ሰነት ተን ለዲበን ወከም ትልህያ አተልሄከ? ወላሂ ትዘከሮ? አነ ክነ ኢበል ኢቀድር 23 ሰነት ብዙሕ፣ ክነ ግቲበል ክቡድ። ዲብ ጀወ ዐድ ወዲብ ከደን ሐከምኮ። ዲብ ጀወ ዐድ ከምሰል ዳንያ ለበዝሐ አተልሄኮ። ጅወ ሐከም ሳሕ በለቱ። ዶል ሐከም ልኸጥ። ዶላ ዲባ ሀጋፍ ልላቱ ክም ሙራዶም ለአትዉ ዐለው። አይወ። ዋሕድ ምኖም ለእትዓጽፍ ዐልኮ ኦሮት አናቱ። ክም ወዘ ልብል ጸንሐ። በረ ላኪን ጌስኮ ምን ገብእ ኢንተርናሽናል አሲስታንት ሬፈሪ መስመር ዳንያ ኸጥ ለዐልኮ በለቱ። ፈዲቡ እብ መስመር ዳንያ ትለአት ዐልኮ። ኦኬ። ሚ ተጃርብ ከሰብከ ምነ ለበረ ለግስካሁ አው ዲበ ምስለ ዐባይ ለከደምከ ዲቡ እክሊ ተጃርብ ከሰብከ ክም ሻብ? ግን ክል ዶል ቴኒ ሚ ትመሰከ ለበዝሐ ምነ ቀደምከ ለጸንሑከ፣ ዲብ ኩሉ ሽቅል በለት፣ ዲብ ኩሉ አጅናስ ሽቅል ክም ሻብ ምኖም እግል ትትዐለም። ስሌማን፣ ክም ሻብ ምነ ቀደሜከ ለጸንሐውከ ዐባይ እሙራም ሰብ መቅድረት ሚ ከሰብከ ምኑ? አይወ፣ ምን ደረጀት ዲብ ጀረድ እንደ ወስክት ኢኮት ገይስ፣ እንሰር ዲብ አቅሊም ዐንሰበ፣ ምን አቅሊም ዐንሰበ ዲብ ናይ ደውለት፣ ከምሰል ናይ ሊግ ኒበሉ፣ አው ናይ እኩብ ትልህያ ናይ ዞባታት ህላ ምን ገብእ፣ ሸዋ ተጃርብ ነሲእ፣ በርዱ በረ ፈገርከ ምን ገብእ፣ ለትወቀለ በርዱ ደረጀት ምኒከ ሸዋ ለሐይሶ ጀማዐት ጸንሑ። አሃ፣ ለሙባረት ክም ከፎ። ደቂቀ ተለፎን ብና። ሀሎ። አሎ፣ መርሐባ። አህለን ወሳህለን። አህለን። ምንን? ሳሚያ እበሃል። አህለን ሳሚያ። መርሐባ። ስሌማን ሀላ ምስና። ሄሎ። ሄሎ፣ ስሌማን ሀላ ምስና። ኤሪ ቲቪ ትስል ተሌክ በርናምጅ ቴራብ። መርሐባ፣ መርሐባ ስሌማን። አህለን ወሳህለን፣ አህለን ወሳህለን። ንዋስል ለዘመን ተለፎን ብቱ ባትካ ምና ናተላለ ስሌማን። ለተጅርበት ክም ሻብ እግል ንክሰብ በለ ዲብና፣ ክም ሸባባት ምና ቀደሜና ለጸንሑና፣ ሚ እግል ንክሰብ ዲብና፣ እንተ ሻብ እንተ፣ ሚ ከሰብካ ክም ሻብ፣ ስሌማን? ክማ ልብሉ ጸንሐኩ እተ አወል ለዘከርኩሁ፣ ምን አቅሊም ዐንሰበ፣ ምን አቅሊም ዐንሰበ ዲብ ናይ ደውለት፣ ምን ናይ ደውለት ዲብ ናይ እድንያይ ለትፈናተው ሕካም ቶም ለትረአይ። አይዋ። አዘ ተጃርብ ብዙሕ ብቶም። ምን እሊ ተጃርብ እንደ ትነስእ፣ እንደ እሉ ወዴ፣ ዲብ ክላላ ሙባራያቱ፣ ክላላ ተምሪን ናዮምቱ፣ ማ እሊ አስሉብ ለአስተክድሞ እንደ ትረኤ፣ ብዙሕ ተጃርብ እግል እክሰብ ምኖም ቀደርኮ። ፈእሊቱ ለኩሉ መረት ነፍስከ በይኑ ግንሓት እንደ ይገብእ፣ ካልእ ግንሓት እሊ እግል ለስዴከ ቀድር ዲባ መሲረት ተሕኪም። ዲቡ በይኑ እንደ ገብእ ዲብ አይ ሸይ በለቱ። ክል ዶል ዲብ ሐከም ለትመጽእ ሰኣል ህሌት። ሐከም ፈሪቅ ለኢድ ወለ ኢለኢድ? ማለት ኩረት ሐቆ ትፈቲ ገአካ፣ አው አይ ትልህያ ሐቆ ትፈቲ ገአካ፣ ሐከም ገአካ ምን ገብእ ላዝም ለተእይዶ ፈሪቅ እግል ለህሌ ቱ። ለተጅዶ ፈሪቅ፣ ሐቆ ተሐክም ጋእካ ሄኒ፣ ለሐክም ለናይካ አክል ሕድ ዓድል አው ራትዕ እግል ልግባእ ቀድር፣ ሜዛን ለቡ ጅንስ ሕክም እግል ልግባእ ቀድር። አዩ በሸር አወል ጃንብ ሊጸበጥ አለቡን። አማን፣ አማን ግን ታጌ። አነ ጸብጥ፣ ለሂ ጸበጥ፣ ኩሉ ጸበጥ። ላኪን ዲበ ጅወ ዶል ተአቴ፣ ሙልት ረአይከ፣ ሞ እንደ መሐልከቶ ትመጽእ፣ ሐቅ ትፍርድ። እሊ ይነፍዐከ ወለ ይነፍዐከ፣ ያኒ። ፊ ነሃያ ለሐቅ ለወዴከ፣ ለተሐኪም የሚት ለትርአ፣ ለልብቱ ልርአ። ልብ ዓድል ለም ገቢ፣ ግልስ ዜካቱ። ላኪን ናስሕ ለም ገቢ፣ ኢትትቀደም ነሃኢ ዲበ ተሕኪም። አዜ አነ ለፈሪቅ እለ ግንዱ ሰዴኮ ጎል እንደህብኩ ወላ አይ ሓጃ ለጀማሂር ግል አኽሰርቱ፣ ለፈሪቅ ግል አኽሰርቱ። አልገሪብ አነ ለእትጃህ ለምስሎም ዐልኮ። እተ ሐይ ናይነ ለዐሉ ፍሩቅ ብዙሕ ዐለ። ከረን ሰዕብ ሀታ ዲብ ከረን ግጠተለ። ወላ ምነ ሕፍን ጅንስ ርያደት ለቡ፣ ለባ መዲነት ተከ። ፍዕለን ክነ እክብት ዲ ሐጠ ካን ከረን። አዜ እበ እትጃህና አነ ሰለስ ፈሪቅ ዐለ። አሃ፣ ካልእ ፈሪቅ እለ ምን ከረን ለዐላይ ዲቡን ይበሉ አው ገዘ ባንዳ። አዜ ምስለ ናይና ገበል ልተለ ምሽክለት አዜ እሊ እትጃህ ናዮም ጸብጠ ግድ ትምጸካቱ። አዜ እሊ ሕሳብከ እንደ በዴካቱ ልትገይስ። አነ አስክ አዜ አነ አልሐምዱሊላህ ሐምዶም አስክ አዜ ለልዒበት ብዛት ለጃንብ ለካልእ ለዐለው። አስክ እለ፣ ያኒ፣ እንትቃድ ናዮም ጃንብ ጻብጥ እንዴ ልብሎ፣ አስክ እለ መርሐለት ባጽሕ አነ፣ ወክመ ልኡል ልብሎ ጸንሐ፣ አዜ አኺረን ዲብ እለ ሰነት እለ፣ ዓም 2022፣ እግል አስተምር ኢቀደርኮ፣ እብ ሰበብ ናይ እሳበት ናይ እሊ ብርክ፣ ክመ ለብሎ ጸንሐ፣ ናይ ቀለጥ ተምሪን ወደ ጸንሕ፣ መሻክል መጽአከ፣ ምስል ዕምር፣ ከባደት ናይ ጅስም መጽእ፣ ከአስክ አዜ ዲብ ሐኪም ተለቀባብል እለ ኢኮን፣ ኢንሻአላህ ተዓለጅ ከምን ገብእ እግል አቅብሉ። ያ፣ ኢንሻአላህ። ንየት ቤ። ረቢ ሸፌከ ለወክድማ እንደ ገይስ፣ ክም ሻብ እንደ ተሐክም ለሳደፌካ፣ መሻክል ህላ፣ መሰለን ዲብ ሜዳን ኩል ዶለት የነ መሻክል ህላ፣ እንደ ተሐክም፣ እንርእየ ሕና ዲብ ኩረት መተልህየት እንደ ልትወልሀው ምስል ሐከም እሕትካክ ወዱ ኩል ዶለት የኒ ዳራክ ሀላ ምን ስሙ ህላ፣ ለጀረ ዲብካ ሀላ ምን ገብእ። ዲብ ከረን ሰዕብ ቱ እግል ትሕከም። ከነገ ይበሉ ይቀድርኒ። ላኪን፣ ሱዱፍየቱ መረ መረቴን ፈዘበጥኩ ወዘበጥኩ፣ ኸጠእ ቱ ትዝበጥ። ዲብ ተሕኪም ነፍስከ ህረብት ልብለከ፣ አው እንደ ዳፍዕ ነፍስከ ልውዴ፣ አው አርብዒትከ ነፈር ምስል እንደ ገብአከ፣ ተ ነፈር እግሉ ለሐዙ ለህለው። ግራከት ወድዩ ሰልሲትከ ቀደሞም ገብእ። ሕገት ገብእ። ሕገት ገብእ። ክነ ወዴከ ምን ገብእ ለፈርግ ለድሐን ቀድር። አዜ ምን ተጃርብ ለሐከም ሐዘው ምን ገብእ ለስምጡ ለለ ሐከም ለኸጥ ለመስመር ዳንያ ሐከም ራብዕ እንደ ሸፍገው ግልእተው ቡቶም። አይዋ። ሕገ ገብኦ እግሉ። ሕገ ገብኦ። ለኬን ለህላ ረይም ለህላ መወዴ ለአጥቃምት ኢለቴኒ። ምን ዘብጣ ምን እሊ ወደ እግል ልሰጅል፣ እሎም አዛ ከላስ አተው ኢልርኡኒ። ያላ። እሎም እግል አድሕኖቶም ማጻምሎም። ዳይሬክተር ወክድ ታመ ልብለና ዲብ ደንጎባ እግል ቲበላ ለተሐዜ ሸባባት ርያደት ዲብ ወፍንቱይ ዲብ ለእንተ ለትደርብ ዲብ ለህሌካ ናይ ጅንስ ናይ ርያደት ናይ ከራቴ ናይ ታኳንዱ ናይ ብዕድ እግል እተው አርውሖም እግል ልብነው ምን አከይ ገበይ እግል ልርትዖ እግል ኢልሽከፎ ምን ነሲሐት ተህይቦም? ፍዕለን ርያደት አሳስ ኩሉ ሸይ ቱ። አይ ነፈር ዲብ ርያደት አተ ምን ገብእ ዲብ ኩሉ ሸይ ክምሰል ነጅሕ እሙር ቱ። ዓፍየት ቱ ወአፍካር ኻጢ ጸበጡኒ። አነ ሸባብ ከረን ብዛት ኩሎም እብ አዘዛት ብዛት አዘ ለጋብእ እላ፣ ዲብ ከረን ለትፈናተ መፈወድየት ርያደ፣ እብ ክፍል ባህልን ስፖርትን ለአትጋዩሱ ለው እንዴ ልትሐለሎ፣ ስራጅ ወዲ ሐጂ ምስል እሎም እንዴ ትፋ ምስለ ናይ ፌዴሬሽን እትሓድ ሸባብ ለወዱ ህለው እግል ሸባብ አንጀሖት እግል ምን ርያደት ህሌት ምን ገብእ ለሸባብ አፍካር ኻጢእ ኢጸብጦኒ ምን በአስ ግሩፕ ዐለ ዲብ ከረን እሊ እግል ልብደብ ቀድረ። ምና ስልስዮን ዲብ ልትጋየሶ ቁማር ህለ፣ እሊ ምኑ እግል ልድሐኖ ቀድሮ። አዜ ክማ ለተአወል ለዘከርኩሁ ለርያደት እሊ ሺእ ሰበት ህላ፣ እባ ዳግሞ ለአመሱ፣ ዐሸን ኪደ ኩሎም ዲበ ርያደት ምን መጽኦ ለሔሳቱ። ለሔሳቱ እብል። ሹክረን ካፕትን ስሌማን ሐሰን ዐሊ ምን መዲነት ከረን። እሊ ወክድካ እግል ዲእለ በርናምጅ እግል ሸባባት ነሲሐት እግል ተህብ እግል ተአርትዕ ምጽአትካ እግል ሐምደካ ፈቴ። ሓይሳም ወሓይሳት መጣብለትና ምስል ሻብ ስሌማን ሐሰን ዐሊ ለወዴናሃ መቃበለት ዲላ ታመት ህሌት። ለመጽእ ሳምን አስከ ብዕድ ጋሻይ ንትራከብ። ሰላመት። ሽክረን ጀዚለን።